ຜົມຕື່ນນອນພີ່ນ້ອງ ຜົມຕື່ນນອນ. ໂອ້ ຊົງຜົມຄົນຕື່ນນອນໃໝ່ບຸອັນນີ້. ໂອ້ຍ ນະຄັບຜົມພີ່ນ້ອງ ມື້ເຊົ້ານີ້ຊ່າງວຸດຕື່ນນອນຂຶ້ນມາ ຈັບໂທລະສັບຂຶ້ນມາເລີຍອັນດັບແລກ ຈັບມາປຸບ ເປີດມາເບິ່ງ ເລື່ອນໄປເລື່ອນມາ ພໍ້ຄຣີເອເຕີຊ່ອງໃຫຍ່ໆ ຫຼາຍຊ່ອງເລີຍພີ່ນ້ອງ. ຄຣີເອເຕີຊ່ອງໃຫຍ່ໆ 10 ຊ່ອງກໍເວົ້າບໍ່ຄືກັນ ບອກໃຫ້ເຮັດແບບນັ້ນຈັ່ງຖືກ ເຮັດແບບນີ້ຈັ່ງຖືກ. ໂອ້ຍ ຊິເຮັດແບບໃດລະພີ່ນ້ອງ? ຄຣີເອເຕີມືໃໝ່ໆເຂົ້າມານີ້ເພິ່ນຊິງົງ ງົງຫຍັງວະຕິ? ເພາະວ່າຄຣີເອເຕີຊ່ອງໃຫຍ່ໆ ບາງຊ່ອງກໍບອກວ່າເຮັດແບບນັ້ນຈັ່ງຖືກ ເຮັດແບບນີ້ຈັ່ງດີ ເຮັດແບບນັ້ນບໍ່ຖືກເດີ ເຮັດແບບນີ້ບໍ່ຖືກເດີພີ່ນ້ອງ. ເອົາຈັ່ງຊີ້ຊະ 10 ຄົນກໍ 10 ຢ່າງ 10 ຊ່ອງກໍ 10 ແນວທາງ. ໂອ້ຍ ເອົາຈັ່ງຊີ້ພີ່ນ້ອງ ສຶກສາເອງເລີຍ ເຮັດເອງເລີຍ ສຶກສາເອງເລີຍ ໃຫ້ເບິ່ງໄດ້ ເບິ່ງແຄ່ເປັນແນວທາງ ຢ່າໄປປະຕິບັດຕາມທຸກຊ່ອງປານນັ້ນພີ່ນ້ອງ. ເຮັດເປັນແນວທາງພໍ ເບິ່ງເພິ່ນເບິ່ງໄດ້ ແຕ່ວ່າເບິ່ງເປັນແນວທາງ ແລ້ວເຮົາມາສຶກສາເອງ ມາລອງເຮັດເບິ່ງ ອັນໃດມັນຕອບໂຈດດີ ຄົນກົດໄລດີ ຄົນຄອມເມັນດີ ເຮັດແນວທາງແບບນັ້ນ. ອັນໃດເຮົາລົງໄປແລ້ວ ຄົນບໍ່ຄ່ອຍເບິ່ງ ຄົນບໍ່ຄ່ອຍກົດໄລ ສະແດງວ່າເພິ່ນບໍ່ມັກແນວທາງຂອງເຮົາ. ສຶກສາເອງ ເຮັດເອງພີ່ນ້ອງ ເຊື່ອຊ່າງວຸດເລີຍນະຄັບຜົມ. ເດີນເອງ ລຸຍເອງ ພັດທະນາຕົວເອງ ແລ້ວກະສຶກສາ ແລ້ວກະແກ້ໄຂເອງ. ເບິ່ງຊ່ອງໃຫຍ່ໆຄົນອື່ນເບິ່ງໄດ້ ເບິ່ງແຄ່ເປັນແນວທາງ ເພາະວ່າ 10 ຄົນກໍ 10 ຢ່າງ 10 ຄົນກໍ 10 ແນວທາງ ມັນກໍງົງ. ຂະໜາດຊ່າງວຸດກໍເລີຍວ່າ ອີ່ຫຍັງວະ ແລ້ວຊິໃຫ້ໄປແນວທາງໃດດີກັນແນ່? ເຮັດແບບໃດມັນຈັ່ງຊິຖືກ ເຮັດແບບໃດມັນຈັ່ງຊິຜ່ານ? ພີ່ນ້ອງ ລອງສຶກສາເອງໄປເລີຍ ງ່າຍໆ ບໍ່ຕ້ອງໄປຟັງຫຍັງມາກມາຍ ຟັງໄດ້ແຄ່ເປັນແນວທາງ ແລ້ວກະນອກຈາກນັ້ນທີ່ເຫຼືອ ເຮົາສຶກສາເອງ ເຮັດເອງ ພີ່ນ້ອງ. ເຮັດເອງປຸບ ແລ້ວເຮົາມາເຊັກເບິ່ງເຈົ້າຂອງ ເຮັດປຸບ ໂພສໃດທີ່ວ່າຄົນເບິ່ງເຮົາດີ ຖ້າວ່າຄົນມັກຄອນເທັນຂອງເຮົານີ້ ໜຶ່ງ ຄົນຈະກົດໄລຫຼາຍ ສອງ ຄົນຄອມເມັນກໍຊິຫຼາຍ ສາມ ຄົນແຊນະຄັບຜົມ. ຖ້າວ່າເຮົາໂພສຕົວໃດໄປແລ້ວ ຄົນບໍ່ຄ່ອຍເບິ່ງ ຄືວ່າເຊັກງ່າຍໆ ຄົນບໍ່ຄ່ອຍມາກົດໄລ ຄົນບໍ່ຄ່ອຍມາຄອມເມັນ ຄົນບໍ່ຄ່ອຍມາກົດແຊ ສະແດງວ່າຄອນເທັນແບບນັ້ນມັນບໍ່ຕອບໂຈດ ຄົນບໍ່ມັກສະໄຕຂອງເຮົາແບບນັ້ນເດີພີ່ນ້ອງເດີ. ສຶກສາເອງ ເດີນເອງ ລຸຍເອງ ສຶກສາເອງ ແລ້ວເຮົາຊິພັດທະນາເຂົ້າໃຈເຈົ້າຂອງໄປເລື້ອຍໆ ແລ້ວເຮົາກໍຊິເກັ່ງເອງພີ່ນ້ອງ. ຕອນນີ້ນະ ມືໃໝ່ໆນະ ກໍຍັງບໍ່ເກັ່ງຈັກຄົນ ກໍຢູ່ໃນຊ່ວງສຶກສາ ຢູ່ໃນຊ່ວງແບບກຳລັງຊິໄປທິດທາງໃດດີກັນແນ່ຫັ້ນນະ. ສະນັ້ນ ສຶກສາເອງ ພັດທະນາເອງພີ່ນ້ອງ. ຊ່ອງໃຫຍ່ໆ ບໍ່ແມ່ນວ່າເພິ່ນບໍ່ດີ ເພິ່ນດີຢູ່ ແຕ່ວ່າເບິ່ງແຄ່ເປັນແນວທາງ.